ມັນມີຢູ່ຫ້າຂໍ້ຕົວໂຍມ ທີ່ມັນບົ່ງບອກວ່າຊາດນີ້ເຈົ້າຊິບໍ່ມີວັນລວຍ. ໜຶ່ງ ທຳງານໜັກແບບບໍ່ສະຫຼາດ ຫາເງິນມາໄດ້ກໍເກັບ ເກັບ ເກັບ ເກັບຢ່າງດຽວ ຕະໜີ່ຖີ່ໜຽວ ບໍ່ເອົາເງິນນັ້ນໄປຕໍ່ຍອດ ຄິດແຕ່ວ່າມັນຊິເຮັດໃຫ້ເຈົ້າຂອງລົ້ມ ເຈົ້າຂອງຊິເຮັດບໍ່ໄດ້. ສອງ ເງິນເດືອນນ້ອຍນິດ ຊີວິດຮ້ອຍລ້ານ ໄດ້ເງິນເດືອນເດືອນລະ 20,000 ໃຊ້ຄືຈັ່ງຄົນເງິນເດືອນ 50,000 ມັນກະບໍ່ແມ່ນ. ຊິເຫຼືອເງິນເກັບບໍ່ລະ? ແທບເປັນສູນ. ຂໍ້ທີສາມ ມົວແຕ່ແລ່ນຕາມຝັນຂອງຄົນອື່ນ ຄວາມຝັນຂອງເຈົ້າຂອງບໍ່ເຮັດ ຄິດວ່າຄວາມຝັນຂອງເຂົາເຮັດໃຫ້ເຈົ້າຂອງລວຍໄດ້ ເຈົ້າຂອງໄປເຮັດ ເຮັດໄດ້ບໍ່ລະບາດທີນີ້? ແນວເຈົ້າຂອງບໍ່ຖະໜັດ ເຮັດໄປກໍເປັນທຸກ. ຂໍ້ທີສີ່ ໃຊ້ຈ່າຍກ່ອນ ຈັ່ງມາອອມທີຫຼັງ ໄດ້ເງິນມາກໍຊື້ນັ້ນຊື້ນີ້ ຈິປາຖະ ດ້ວຍສັນຊາດຕະຍານຂອງຄົນ ມີສິ່ງລໍ້ຕາລໍ້ໃຈແດ່ກໍບໍ່ໄຫວ. ໂອ້ ໄອໂຟນ 17 ໂປຣແມັກ ອອກມາໃໝ່ ຊື້ກ່ອນນາ ມີເງິນເກັບບໍ່ລະ? ຂໍ້ທີຫ້າ ຂໍ້ສຸດທ້າຍ ຄິດວ່າຄວາມລວຍນີ້ ມັນກ່ຽວກັບໂຊກຊະຕາ. ໂຍມຮູ້ຈັກບໍ່ວ່າ ທັອບ 10 ໃນເມືອງໄທ ເລີ່ມຕົ້ນຈາກສູນທັງນັ້ນ ເຂົາຈັ່ງລວຍມາຮອດຊຸມື້ນີ້. ຄັນຄິດແບບນີ້ກໍຄືຄິດຜິດ ຄິດວ່າຄວາມລວຍເປັນກ່ຽວກັບໂຊກຊະຕາ.